କେନ୍ତା ଅଛ? ସବେ ଭଲ୍ ଥିବ ଆଶା କରୁଛେଁ ବୋଲେଛେ। Welcome to my new vlog. ଚାଲ, ଆଜି ଯିମା ଆମେ କରଡି ଭାଙ୍ଗି। କରଡି ଭାଙ୍ଗି ଯାଉଛୁ ଆମେ, ଚାଲ ଦେଖାମୁ। ଚାଲ, ତମକୁ ମୁଇଁ ବ୍ୟାକ୍ କ୍ୟାମେରାରେ ଦେଖୁଛେଁ। ତ ଦେଖ, ଏଟା ଆମେ ଏବେ ଯାଉଛୁ, ଏଇଠି ଯିମୁ, ଏଇଟା ଭିତରେ ଭିତରେ ଆକାରେ ବି ଏଇଟା ଯାଉଛନ୍। ଚାଲ ଯିମା ଏବେ କରଡି ଭାଙ୍ଗି, କେନ୍ତା ମସ୍ତ ଲାଗ୍ବା, ଜଙ୍ଗଲ ଗୁନିଆ ବି ଚାପବା। ତ କରଡି ଭାଙ୍ଗମା, ଚାଲ। हम आगे आगे निकल रहे हैं। ये मेरा सन है मेरा पास, मेरा दादा का बेटा। चलो, अभी जोर में ज़्यादा ज़्यादा पानी जा रहा है इसमें, हम कूद के जाएंगे आगे और करडी लेकर आए। तो चले, हम कितना लोग जा रहा है, दिखाता हूँ मैं। हम, ओ, मर गए रे। ये क्या कर रहे भाई तुम? कितना? एक, दो, तीन, चार, पाँच, टोटल सिक्स आदमी हम जा रहा है। करडी भी लेंगे, जगह आएंगे। तो क्या है जंगल का नज़ारा, देखो भाई। अभी तो 1 किलोमीटर जाना है करडी के लिए। ଚାଲ, ଟିକେ ସ୍ପିଡ଼ ଯିମା, ଲେଟ୍ ହେଇଯିବା ନି ହେଲେ। ଆଗୁ नाड़ो जा रहा है। ये वो दूसरे। ଦେଖମୁ ଆମେ ଇହାଦିନକା। ଚାଲ, କେନ୍ତା ଦେଖମୁ, ଦେଖ। ଚାଲ, ବ୍ୟାକ୍ କ୍ୟାମେରା ଦେଖୁଛୁ। ଦେଖ ଏଇଟା। ଦେଖ, କେନ୍ତା ଦେଖୁଛୁ ଆମେ। ଦେଖ। ଚଢ଼ି ଯା, ଚଢ଼ି ଯା ଉପରକେ। ଉପରକେ ଚଢ଼। ହଁ, ନା, ହଁ। ତ ଫାଇନାଲି ଆମେ ଦେଖି ଦେନୁ ଯୋ ଏବେ ବର୍ଷା ହେବା। ତ ସେଥିଲାଗି ଚାଲ ଏବେ ଯିମା ଆଗକେ ଆଗକେ, ଅପଡେଟ୍ ଦଉଛୁ ତମକୁ ଆମେ। ଚାଲ ଦେଖ, ଫାଇନାଲି ଆମେ ଏଇଟା ଜଙ୍ଗଲ ଭିତରକେ ଏଣ୍ଟ୍ରି କଲୁନ ଏବେ। ଚାଲ ଯିମା, ବହୁତ ବଡ଼ ଜଙ୍ଗଲ ବି ଦେଖ, ପୁରା ଖତରା ଖାଲି ଗଛ୍ ଗଛ୍ ଅଛି। ଚାଲ ଏବେ ଯିମା। କରଡି ଭାଙ୍ଗମା ଏବେ, ଚାଲ ଆଗକେ ଆଗକେ ଆମେ ଦେଖମା। ଚାଲ, ବହୁତ ଜୋର ହେଲା ପରେ ଯେ ଫାଇନାଲି ଏବେ ଗୁଟେ ମିଲିଛେ। ଏତେ ଜଙ୍ଗଲ ଥି ଦେଖ ଭାଇ ମାନେ, ଏଟା ବୁଲବ ଆର୍ ଭାଙ୍ଗବ। ଚାଲ ଏବେ ଦେଖମା। ଦେଖ ଏଇଟା ଭଙ୍ଗା ହେଲା। ଗୁଟେ ଏକା ଇଟା ଭାଙ୍ଗି। ଏବେ ମିଲା ବହୁତ ଆଗକେ ଆଗକେ ଦୌଡ଼ାମୁ। ଆଗକେ ଆଉ ଦେଖମା। ନେକ୍ସଟ ଫିର୍ ଟ୍ରାଏ କରବା। ଚାଲ, ଏବେ ଚମ୍ପେଇ ଖାଇବା। ବହୁତ ଭୋକ୍ ଲାଗୁଛେ। ଦେଖୁଛି, ଦେଖ। चल, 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 चल। आ गया। अभी नहीं आया, अभी आएगा। आ गया। ତ ଏବେ ନିଜେ ହିଁ ଖାଇବା। ମେହନତ କଲେ ତ ଫଲ୍ ମିଲବା ଭାଇ। चलो, अभी आएंगे, जोर लगा के हम खींचेंगे। चलो, ଏବେ ଘିଚମା, फाइनली हो गया। ଚାଲ, ଯେହେତୁ ଘିଚି ଦେନା ଗୁଟେ, ମେହନତର ଫଲ୍ ମିଠା ହେ ମୋର୍ ଭାଇ। ଯେ ଖାଏମା। ट्राई कर रहा है, मैं भी ट्राई करता है। आ गया अभी। ଷ୍ଟାର୍ଟ। ଭାଇମାନେ ଦେଖ, ଫାଇନାଲି ଆମେ କଡି ଭାଙ୍ଗି ଦେଲୁନ ଏବେ। ଦେଖ, ଆଦେ। ବର୍ଷା ହେଲା ଯେ ତ ବେଶୀ ନି ଭାଙ୍ଗି, ସେଥିର୍ ଲାଗି ଭିଡିଓକେ ଚଲ ଇନ ଏଣ୍ଡ କର୍ମା। କାଁ ହେଲା ଯେ ବୋଲେ ଲେଟ୍ ହେଇଗଲାନ। ଏବେ ଆମେ ଘର୍ ଯିମା। ତ ନେକ୍ସଟ ଭ୍ଲଗ୍ରେ ଫେର୍ ଦେଖା ହେମା। ଭିଡିଓକେ ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ। ତ ଚାଲ ଯିମା ଏବେ, ବାଏ ବାଏ, ଟାଟା। ବାଏ ବାଏ, ଟାଟା। କଡି ଦେଖା ଦେ, ଦେଖି ତ ଟିକେ।